କେତେ ଟଙ୍କା ଖାଇଛନ୍ତି? କେତେ ଟଙ୍କା ଖାଇଛନ୍ତି ତା ପାଖରୁ ତାହେଲେ? ଖାଇନି ତ, ନହେଲେ ମାରିକିନା ପକେଇଦେବି ଏଇଠି। ᱥᱟᱱᱟᱢ ᱠᱚ ᱡᱚᱦᱟᱨ, ᱥᱟᱶᱛᱮ ᱫᱮ ᱫᱮᱞᱟ ᱥᱟᱱᱟᱢ ᱠᱚᱜᱮ ᱥᱟᱹᱜᱩᱱ ᱟᱛᱟᱝ ᱫᱟᱨᱟᱢ ᱱᱚᱣᱟ ᱟᱵᱚᱣᱟᱜ ᱫᱷᱚᱨᱚᱢ ᱡᱤᱭᱟᱹᱲᱟ ᱭᱩᱴᱩᱵ ᱪᱮᱱᱮᱞ ᱛᱟᱞᱟᱛᱮ᱾ ᱤᱧ ᱜᱮ ᱵᱷᱟᱜᱽᱢᱟᱛ ᱢᱩᱨᱢᱩ᱾ ᱛᱚᱵᱮ ᱤᱧ ᱥᱟᱱᱟᱢ ᱦᱩᱰᱤᱧ ᱢᱟᱨᱟᱝ ᱵᱚᱭᱦᱟ ᱟᱨ ᱢᱤᱥᱤ ᱠᱚ, ᱜᱚᱢᱠᱮ ᱠᱚ, ᱜᱟᱛᱮ ᱠᱚ, ᱫᱮᱞᱟ ᱵᱚᱱ ᱛᱮᱦᱮᱧᱟᱜ ᱱᱤᱛᱚᱜ ᱱᱚᱣᱟ ᱠᱷᱟᱴᱚ ᱢᱟᱪᱷᱟ ᱵᱟᱨ ᱯᱚᱫ ᱟᱲᱟᱝ ᱵᱷᱤᱰᱤᱭᱳ ᱨᱮᱫᱚ ᱵᱟᱵᱚᱱ ᱜᱟᱞᱚᱪᱟ ᱪᱮ ᱵᱟᱵᱚᱱ ᱜᱟᱯᱟᱞ ᱢᱟᱨᱟᱣᱟ᱾ ᱛᱮᱦᱮᱧᱟᱜ ᱵᱷᱤᱰᱤᱭᱳ ᱨᱮᱫᱚ ᱧᱮᱞᱮᱭᱟᱵᱚ, ᱵᱮᱥ ᱴᱷᱤᱠ ᱞᱟᱹᱴᱩ ᱞᱟᱹᱴᱩ ᱠᱚᱭᱚᱜ ᱠᱟᱛᱮ ᱵᱚ ᱧᱮᱞᱮᱭᱟ, ᱡᱟᱦᱟᱸᱭ ᱫᱚ ᱨᱩᱱᱴᱟ ᱠᱳᱢᱯᱟᱱᱤ ᱫᱚᱞᱟᱞ, ᱨᱩᱱᱴᱟ ᱠᱳᱢᱯᱟᱱᱤ ᱢᱟᱨᱟᱝ ᱩᱛᱟᱹᱨ ᱫᱚᱞᱟᱞ ᱛᱮᱦᱮᱧ ᱫᱚ ᱟᱯᱮ ᱥᱟᱢᱱᱟ ᱨᱮ ᱟᱹᱜᱩ ᱟᱠᱟᱫᱮ ᱛᱟᱵᱚᱱᱟᱹᱧ᱾ ᱫᱮᱞᱟ ᱵᱚᱱ ᱚᱠᱛᱚ ᱵᱟᱝ ᱵᱤᱞᱚᱢ ᱠᱟᱛᱮ ᱟᱹᱰᱤ ᱩᱥᱟᱹᱨᱟ ᱠᱚᱭᱚᱜᱟᱵᱚ, ᱧᱮᱞᱮᱭᱟᱵᱚ, ᱩᱨᱩᱢᱮᱭᱟᱵᱚ, ᱪᱮ ᱵᱚ ᱪᱤᱱᱦᱟᱹᱣᱮᱭᱟ ᱨᱩᱱᱴᱟ ᱠᱳᱢᱯᱟᱱᱤ ᱫᱚᱞᱟᱞ᱾ ᱱᱚᱛᱮ ᱠᱚᱭᱚᱜ ᱛᱟᱵᱚᱱ ᱯᱮ᱾ କୁହନ୍ତୁ। ମାନିଗଲେ ଆଉ ସେଟା ଆପଣ ରୁଣ୍ଟାର କିଏ? ଆଜ୍ଞା, ଆପଣ କିଏ ଅଛନ୍ତି ସେଟା କୁହନ୍ତୁ। ସେଇଟା କହିଦିଅନ୍ତୁ। ମୁଁ ତାଙ୍କର ୱାର୍କର। ୱାର୍କର। ଆପଣ ଜାଣିନାହାନ୍ତି ଏଠି କୋଉ ସିଡ୍ୟୁଲ ଏରିଆର ଜାଗା ଅଛି? ଜାଣିଛୁ ଭାଇ। ସେଥିପାଇଁ ଆମେ ଜାଣି ଶୁଣି କଣ ପାଇଁ ଆସିଛନ୍ତି ଏଠି? ଆପଣଙ୍କ ସାହାଯ୍ୟ ମାଗିବା ପାଇଁ। ସାହାଯ୍ୟ କଣଟା ସାହାଯ୍ୟ? ଆଚ୍ଛା। ଆପଣ ଆଜି ଆମ ଚଲ ସାହାଯ୍ୟ କରୁନ ଏଇଠି, ଏ ବିଲ ଆମର ହଳ କରାହେଇନି, ସେଠି ହଳ କରିଦିଅନ୍ତୁ। ᱨᱩᱱᱴᱟ ᱠᱷᱚᱱᱟᱜ ᱦᱮᱡ ᱟᱠᱟᱱᱟᱭ ᱜᱚ ᱱᱩᱭ᱾ ᱴᱷᱚᱠᱟ ᱢᱟᱱᱮ ᱫᱚ᱾ ᱢᱮᱛᱟᱭ ᱠᱟᱹᱱᱟᱹᱧ ᱥᱟᱦᱟᱡᱽᱡᱚ ᱦᱮᱡ ᱟᱠᱟᱱᱟᱭ, ᱢᱮᱛᱟᱭ ᱠᱟᱹᱱᱟᱹᱧ ᱟᱞᱮᱭᱟᱜ ᱵᱟᱹᱫᱽ ᱵᱟᱭ ᱥᱤ ᱟᱠᱟᱱᱟ, ᱫᱮᱞᱟ ᱥᱤ ᱦᱚᱪᱚᱭ ᱢᱟ ᱱᱩᱠᱤᱱ᱾ ᱨᱩᱱᱴᱟ ᱠᱷᱚᱱ ᱪᱮᱫ ᱦᱮᱡ ᱟᱠᱟᱱᱟ? ᱛᱤᱱᱟᱹᱜ ᱯᱩᱭᱥᱟᱹᱭ ᱡᱚᱢ ᱟᱠᱟᱫ ᱠᱩᱞᱤ? କେତେ ଟଙ୍କା ଖାଇଛନ୍ତି? କେତେ ଟଙ୍କା ଖାଇଛନ୍ତି ରୁଣ୍ଟା ପାଖରୁ ତାହେଲେ? ଖାଇନି ତ, ଆପଣ କଣ ପାଇଁ ଆସିଛନ୍ତି ଏଇଠି? ମୁଁ ସାହାଯ୍ୟ ମାଗି। ସାହାଯ୍ୟ କଣ ସାହାଯ୍ୟ ସେଇଟା କୁହନ୍ତୁ। ସାହାଯ୍ୟ କିଛି ଦରକାର? କୁହନ୍ତୁ। ଶୁଣ, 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 ଆପଣ ସାହାଯ୍ୟ କରିବେ ତ ଚାଲୁନ୍, ହଳ ଧରୁନ୍ ଆର୍ ଚଲୋ ସେଇଠି ସାହାଯ୍ୟ କରିବେ। ହଳ ବହନ। କିରିଞ୍ଜ ଆଖରିଞ୍ଜ ଲେଖା ବୁଝ। ଆପଣ ଏଇଟା କଣ ଭାବିଲେ? ଏଇଟା ଫିଫ୍ଥ ସିଡ୍ୟୁଲ ଏରିଆଟା। ଆପଣ ସେ ବାରିପଦାକୁ ନେଇ ଯାଉନ୍। ଠିକ ଅଛି ଭାଇ। ᱦᱮᱸ? କଣ ଭାବିଲେ? ମାନେ? ᱟᱹᱰᱤ ᱥᱚᱠᱛᱚ ᱴᱷᱚᱠᱟᱣ ᱦᱚᱪᱚᱜ ᱞᱟᱹᱜᱤᱫ ᱱᱟ ᱠᱚᱲᱟ ᱠᱚ ᱦᱮᱡ ᱟᱠᱟᱱᱟ ᱱᱚᱰᱮ ᱠᱚ᱾ ଆପଣ କଣ ଚାହୁଁଛନ୍ତି? ᱦᱮᱸ? ଶୀଘ୍ର କାହିଁ ର? ଠିକ ଅଛି ଭାଇ। ଆର୍ ଆପଣ କଣ ପାଇଁ ତାକୁ ଆଣିଛନ୍ତି ଏତାକୁ? ଆପଣ କୋଉଠିକାରଟା? ଆପଣ କୋଉଠିକାରଟା କୁହନ୍ତୁ? ମୁଁ ତ ଆମର ଘର ତାମଳବନ୍ଧ। ହଁ, ତାମଳବନ୍ଧ ତ କାଇଁ ଆପଣ ଜାଣିନାହାନ୍ତି ଏତାକୁ? ୟା ପାଇଁ ମୁଁ ଆସିନି। ସେ କଣ ପାଇଁ ଆଣିଛନ୍ତି? ରନ୍, ଏବେ ଛେଚିକିନା ଇଏ କରିଦେବି। ଯାଆନ୍ତୁ, ଯାଆନ୍ତୁ, ବହୁତ ଶୀଘ୍ର ପଳେଇ ଯାଆନ୍ତୁ। ହଁ? ଆପଣ ସାର୍ କେବେ ବି ଏଇଭଳିଆ ଲୋକକୁ ଆଣିବେନି। ହଉ, ହଉ, ଠିକ ଅଛି। ନହେଲେ ମାରିକିନା ପକେଇଦେବି ଏଇଠି। ପଇସାରେ ବିକ୍ରି ହେବାର ଲୋକ ନାଇଁ ଆଜ୍ଞା। କଣ ଭାବୁଛନ୍ତି ଆପଣ? କେତେ ବାରିପଦାରେ ବିକାଶ କରିଛନ୍ତି? ଆଚ୍ଛା ଭାଇ। କେତେ ବିକାଶ କରିଛନ୍ତି ସେଇଟା ଆଗେ କୁହନ୍ତୁ। କୁହନ୍ତୁ ସାର୍, କେତେ ବିକାଶ କରିଛନ୍ତି ସେଇଠି? ଗାଡ଼ି ଫଟୋଟା ଦହନ, ଚେହେରା ଗାଡ଼ି ଫଟୋଟା ଦହନ। କୁହନ୍ତୁ, କେତେ ବିକାଶ କରିଛନ୍ତି? ନହେଲେ ଏବେ ହିଁ ପଳେଇବେ, ଜୀବନରେ ଆସିବେନି ଏଇଠି। ଆଉ ଆପଣ ବି ସାର୍ ତାମଳବନ୍ଧ ଲୋକ, ଏଇଭଳିଆ ଲୋକ କୁକୁରକୁ ଆଣିବେନି, ଏ କୁକୁରକୁ। ᱛᱚᱵᱮ ᱱᱚᱜᱼᱚᱭ ᱧᱮᱞ ᱠᱮᱫᱮ ᱛᱟᱵᱚᱱᱟᱯᱮ, ᱪᱤᱱᱦᱟᱹᱣ ᱠᱮᱫᱮ ᱛᱟᱵᱚᱱᱟᱯᱮ᱾ ᱱᱚᱝᱠᱟ ᱜᱮ ᱨᱟᱹᱜᱤ ᱨᱟᱸᱜᱟᱣ ᱠᱟᱛᱮ ᱚᱱᱟ ᱟᱥᱮ ᱯᱟᱥᱮ ᱮᱨᱤᱭᱟ ᱦᱚᱲ ᱠᱚ ᱡᱩᱢᱤᱫᱚᱜ ᱛᱟᱵᱚᱱ ᱯᱮ᱾ ᱟᱨ ᱡᱟᱦᱟᱸᱭ ᱜᱮ ᱚᱱᱟ ᱟᱹᱛᱩ ᱴᱷᱮᱱ ᱠᱷᱚᱱ ᱮᱛᱚᱦᱚᱵ ᱠᱟᱛᱮ ᱡᱟᱦᱟᱸᱭ ᱜᱮ ᱡᱟᱦᱟᱸ ᱥᱮᱫ ᱠᱷᱚᱱ ᱨᱩᱱᱴᱟ ᱠᱳᱢᱯᱟᱱᱤ ᱫᱚᱞᱟᱞᱮ ᱦᱤᱡᱩᱜᱼᱟ, ᱱᱚᱝᱠᱟ ᱜᱮ ᱡᱷᱚᱲᱟ ᱠᱚᱢᱟ᱾ ᱠᱮᱴᱮᱡ ᱩᱨᱤᱡ ᱢᱚᱱᱮ ᱠᱟᱛᱮ ᱱᱚᱝᱠᱟ ᱜᱮ ᱞᱟᱜᱟ ᱥᱟᱺᱜᱤᱧ ᱠᱚᱢᱟ, ᱡᱮᱢᱚᱱ ᱱᱚᱣᱟ ᱟᱥᱮ ᱯᱟᱥᱮ ᱮᱨᱤᱭᱟ ᱨᱮᱫᱚ ᱟᱞᱚ ᱠᱚ ᱛᱟᱦᱮᱱ ᱢᱟ ᱟᱨ ᱨᱩᱱᱴᱟ ᱠᱳᱢᱯᱟᱱᱤ ᱡᱟᱭᱜᱟ ᱦᱚᱸ ᱟᱞᱚᱭ ᱧᱟᱢ ᱫᱟᱲᱮᱭᱟᱜ ᱢᱟ᱾ ᱢᱟ ᱥᱟᱱᱟᱢ ᱠᱚ ᱡᱚᱦᱟᱨ᱾